ສະບາຍດີກັນທຸກຄົນເນາະພີ່ນ້ອງເນາະ. ມື້ນີ້ຂ້ອຍຊິມາບອກຄວາມໃນໃຈຂອງຂ້ອຍເດີ ຂ້ອຍຊິບອກ ບໍ່ ຊື້ກໍຊື້ກິນຜູ້ດຽວເນາະ. ວ້າຍ ມັນແພງນະ. ເມື່ອກ່ອນນະ ฉัນมีเงิน ฉันซื้อให้ได้ แต่ทุกวันนี้ฉันไม่ค่อยมี ฉันก็เลยต้องซื้อกินเองคนเดียว ອັນນີ້ກໍຕ້ອງເຂົ້າໃຈນະ ວ່າມັນແພງ. ດູດຫຼາຍແລ້ວ ພໍໃຫ້ໄປກິນມັນ. ເນາະພີ່ນ້ອງ ສະໄໝຕະກີ້ຂ້ອຍມີເງິນ ຂ້ອຍຊື້ແຈກເລີຍຈ້າ ແຕ່ສະໄໝນີ້ນະ ເງິນຫາເຊົ້າກິນຄ່ຳ ກວ່າฉัນຈະໄດ້ກິນອາເມຊອນແກ້ວໜຶ່ງ ฉัນກໍໃຊ້ເວລາອາທິດໜຶ່ງກິນຄັ້ງໜຶ່ງ ດຽວນີ້ນະ ไม่ได้กินเหมือนเมื่อก่อนนะ เมื่อก่อนนะกินทุกวันทุกวัน แต่ตอนนี้นะ ฉันซื้ออาทิตย์หนึ่ง หรือว่าอาทิตย์หนึ่งสองครั้ง ก็ถือว่าหรูแล้วนะ ทุกวันนี้นะ ต้องเข้าใจด้วยนะ ຂ້ອຍນະຄຽດ ຂ້ອຍນະເສຍໃຈ ແບບວ່າເປັນອັນໃດຄຽດແບບເສຍສຸຂະພາບຈິດໄປເລີຍ. FC ອາດຈະມອງແບບນັ້ນເດີພີ່ນ້ອງ ແຕ່ມັນມອງກັນຕົງຂ້າມກັບຂ້ອຍ. ບາດນີ້ຂ້ອຍຊິບອກ FC ທຸກໆຄົນ ຖາມວ່າຂ້ອຍຄຽດບໍ່? ມັນກະຊິຄຽດເປັນບາງເລື່ອງເນາະ ຄຽດເປັນບາງເລື່ອງ ແຕ່ບາງເລື່ອງທີ່ແບບວ່າບໍ່ສົມຄວນ ຂ້ອຍກໍບໍ່ໄດ້ຄຽດ. ແຕ່ຂ້ອຍກໍຊິບອກວ່າ ທຸກຄັ້ງທີ່ຂ້ອຍຕອບຄອມເມັນ ຂ້ອຍມີເອື້ອຍອັນໜຶ່ງ ລາວກໍເວົ້າດີຢູ່ດອກ ສາວມົນເອີຍ ຢ່າຊິເກັບໄວ້ນະ ບໍ່ໄດ້ເສຍສຸຂະພາບຈິດ. ຂ້ອຍຄິດວ່າຄົນພວກນີ້ ຂ້ອຍກໍຄິດວ່າມັນກໍຈິດບໍ່ປົກກະຕິຄືກັນ ແລະ ມັນກໍຊິມອງຂ້ອຍວ່າຂ້ອຍກໍຈິດບໍ່ປົກກະຕິຄືກັນ ອາດຈະເປັນແບບນັ້ນກໍໄດ້. ຄົນເຮົາບາງເທື່ອກໍຄົນເປັນໂລກຊຶມເສົ້າ ຄົນເປັນໂລກຊຶມເສົ້າກໍແມ່ນ ຄົນຢ້ານຄົນອື່ນໄດ້ດີກວ່າຕົວເອງກໍແມ່ນ ມັນມີຫຼາຍປະເພດ ວ່າພື້ນຄົນນະ ຮ້ອຍພໍ່ພັນແມ່ນະນະ ພີ່ນ້ອງ. ຂ້ອຍກໍບໍ່ສາມາດທີ່ຈະໄປບອກໄປອະທິບາຍໄດ້ທຸກຄົນ ແຕ່ວ່າຂ້ອຍນະເດີ ຂ້ອຍບໍ່ໄດ້ເສຍໃຈ ແລ້ວຂ້ອຍກໍບໍ່ໄດ້ແມ່ນວ່າເປັນວິຕົກກັງວົນບໍ່ ໃນການທີ່ຄອມເມັນທີ່ເຂົາເຈົ້າມາເວົ້າໃສ່ຂ້ອຍ ຂ້ອຍບໍ່ໄດ້ເຖິງຂະໜາດນັ້ນເອື້ອຍ. ຂ້ອຍເປັນຄົນທີ່ແບບວ່າ ມຶງວ່າໃຫ້ກູແບບນີ້ ກູກໍວ່າໃຫ້ມຶງກັບແບບນີ້ ຂ້ອຍກໍຄິດແຄ່ນັ້ນເອງ. ຖ້າຂ້ອຍບໍ່ໄດ້ເວົ້ານະ ຂ້ອຍຊິຄຽດເດີພີ່ນ້ອງ ອັນນີ້ຂ້ອຍບອກຕົງໆເລີຍ. ລູກເປັນແບບນີ້ເດີພີ່ນ້ອງເດີ. ເຮົາກັບລູກເຮົາເປັນແບບນີ້ກໍຖືວ່າ ມັນເປັນເວນເປັນກຳຂອງເຮົາເອງ ກໍຊ່າງມັນ ເຮົາລ້ຽງຂອງເຮົາເອງ. ແຕ່ຄົນອື່ນນະ ເຂົາມາມອງຄົນທີ່ເປັນພໍ່ເປັນແມ່ແບບວ່າ ດູແລລູກບໍ່ໄດ້ແບບນີ້ນະ ບໍ່ສາມາດທີ່ຈະດູແລລູກໄດ້. ຊຶ່ງຄົນອື່ນມັນມອງແບບນັ້ນກໍຊ່າງເຂົາ ແຕ່ຄວາມຮັກຂອງເຮົາຮັກລູກເຮົາມັນເຕັມຮ້ອຍຢູ່ແລ້ວ. ເສຍໃຈບໍ່ເວົ້າໃຫ້ລູກຂ້ອຍ ຖ້າເວົ້າໃຫ້ລູກຂ້ອຍອະເສຍໃຈຢູ່ ແຕ່ຖ້າກູໄດ້ເວົ້າໃສ່ມຶງຄືນ ກູກໍມີແຮງອະນະ ແບບນີ້ນະພີ່ນ້ອງ. ແຕ່ວ່າຊິມານັ່ງແບບ ບໍ່ເວົ້າດີກວ່າ ໂອ້ຍ ຖ້າເວົ້າໄປຢ້ານໝູ່ດ່າ ໂອ້ຍ ຢ້ານເຂົາບໍ່ເບິ່ງຄລິບໃຫ້ ຢ້ານເຂົາຊັງເຮົາໄປມາກກວ່ານີ້. ທຸກວັນນີ້ເດີ ຂ້ອຍຊິບອກໃຫ້ ມັນກໍບໍ່ມີຜູ້ໃດຮັກເຮົາດອກ. ເພາະວ່າຂ້ອຍນະເດີ ຈາກຂ້ອຍເບິ່ງຄອມເມັນບໍ ຫຼືຂ້ອຍເບິ່ງຈາກຫຼາຍໆເລື່ອງຫຼາຍໆຢ່າງ ເວລາຂ້ອຍບໍ່ມີແບບນີ້ ຄືຂ້ອຍບໍ່ມີ ເອົາ ຂ້ອຍກໍຍອມຮັບນະ ຂ້ອຍບໍ່ມີ ຂ້ອຍອາດຈະບໍ່ມີເງິນຄືເມື່ອກ່ອນ ແລ້ວຂ້ອຍກໍລຳບາກ ຂ້ອຍກໍຍອມຮັບຢູ່ວ່າ ໂອເຄ ຂ້ອຍລຳບາກ ແຕ່ວ່າຂ້ອຍລຳບາກ ແຕ່ວ່າຂ້ອຍກໍພະຍາຍາມທີ່ຈະດຶງຄອບຄົວຕົວເອງຢູ່ໃຫ້ລອດວ່າຊັ້ນຊະ ໂດຍທີ່ບໍ່ຢາກລົບກວນຄົນອື່ນວ່າຊັ້ນຊະ. ແຕ່ຄົນອື່ນເຂົາມາວ່າຂ້ອຍ ເຄີຍດູຖູກຄົນເວົ້າ ເຄີຍດູຖູກຄົນໄວ້ຫຼາຍ ເວນກຳມັນກໍເລີຍຕົກ. ອາດຊິແມ່ນ ອາດຈະເປັນໄປໄດ້ເນາະ ຂ້ອຍກໍບໍ່ຖຽງອັນນີ້ ອາດຈະເປັນໄປໄດ້ ຄົນເຮົາມັນກໍມີຂຶ້ນມີລົງ. ແຕ່ວ່າຂ້ອຍ ຖາມວ່າຂ້ອຍອອກມານັ່ງຕອບໂຕ້ແບບນີ້ ຂ້ອຍເສຍໃຈບໍ? ຂ້ອຍບໍ່ໄດ້ເສຍໃຈຈ້ະ ຂ້ອຍດີໃຈ ຂ້ອຍມີຄວາມສຸກຈ້ະ. ຂ້ອຍກໍໂລກຈິດຊະນິດໜຶ່ງຈ້ະ. ຄົນມາດ່າຂ້ອຍ ຂ້ອຍດ່າກັບ ຂ້ອຍພັດມີຄວາມສຸກ. ຄົນໃດຊິມາຄິດວ່າ ໂອ້ ຂ້ອຍມີຄວາມທຸກ ມຶງຄຽດແຮງ ໂອ້ຍ ມຶງອອກມາດ່າ ໂອ້ຍ ເຂົ້າທາງກູ ກໍເລື່ອງຂອງມຶງຈ້ະ ນັ້ນເລື່ອງຂອງມຶງຄ່ະ. ແຕ່ເລື່ອງຂອງກູ ກູຄືກູສະໃຈ ກູໄດ້ດ່າມຶງຄືນວ່າຊັ້ນຊະ ແຄ່ນັ້ນເອງ ບໍ່ໄດ້ມີຄວາມອີ່ຫຍັງມາກມາຍເດ້ພີ່ນ້ອງເອີຍ. ຂ້ອຍນະ ຂ້ອຍເຫັນຄອມເມັນ FC ດີໆ ທີ່ເຂົານະ ຂ້ອຍນະສະຕິແຕກ ຄຽດ ສະຕິແຕກ ແບບ ຂ້ອຍບໍ່ເຖິງຂະໜາດນັ້ນ ຂ້ອຍນະ ຂ້ອຍຮູ້ ຂ້ອຍຢູ່ໃນສາຍກາງວ່າຊັ້ນຊະ. ຂ້ອຍບໍ່ອັນນັ້ນເກີນໄປ ແລ້ວຂ້ອຍກໍບໍ່ລ້ຳເສັ້ນ ຂ້ອຍກໍບໍ່ວ່າໃຜກ່ອນ ເຖິງຂ້ອຍຊິປາກໝາ ເຂົາເຈົ້າວ່າມຶງປາກໝາ ວ່າມຶງປາກໝາແບບນີ້ແຫຼະ ນູ່ນນີ້ນັ້ນ. ປາກຂ້ອຍນະ ມັນຊິໄປຕາມຄອມເມັນໃດ໋ພີ່ນ້ອງ ຄອມເມັນພາໝາກໍໝານຳໃດ໋ພີ່ນ້ອງເອີຍ ນິໄສແບບນີ້ຈ້ະ. ຖ້າຄອມເມັນດີໆ ຂ້ອຍກໍຕອບດີໆ ຄ່ະ ຂອບຄຸນຄ່ະ ຂອບຄຸນເດີພີ່ ຂອບໃຈຫຼາຍໆ ທີ່ແນະນຳສິ່ງດີໆ. ຖ້າຄອມເມັນມາມີແຕ່ມຶງກັບກູ ແບບສະທຸນສະທຸນ ກໍໄປແບບນັ້ນໄດ໋ພີ່ນ້ອງ ບໍ່ໄດ້ສົນໃຈໄດ໋. ແບບສະທຸນສະທຸນ ກໍໄປແບບນັ້ນໄດ໋ພີ່ນ້ອງ ບໍ່ໄດ້ສົນໃຈໄດ໋. ແລ້ວກໍບໍ່ໄດ້ຊີຣຽສອີກ ກໍມີຄວາມສຸກ. ຖ້າບໍ່ໄດ້ເວົ້ານະ ມັນຊິຄຽດ ຫົວຊິລະເບີດ. ມັນເປັນອະໄລທີ່ວ່າຊິເກັບກົດໄວ້ ເກັບໄວ້ເພື່ອອະໄລອະ? ແມ່ນບໍ່? ອີໄບໂພລາ ຄືເຂົາວ່າອາດເປັນໄປໄດ້ ເພາະວ່າເຮັດຄລິບມານານ ອາດຈະເປັນໄບໂພລາ ຄືພວກຄອມເມັນ ຄືກັນກັບພວກທີ່ດ່າຂ້ອຍຫັ້ນແຫຼະ ບໍ່ແຕກຕ່າງ. ຄືເຂົາຕິດຕາມຂ້ອຍມາດົນນະ ມັນກໍເປັນໄບໂພລາພີ່ນ້ອງ ມັນກໍຄຽດຄືກັນ. ຖ້າມັນບໍ່ຄຽດນະ ຖ້າຂ້ອຍດ່າຫຍັງໄປ ຂ້ອຍບໍ່ໄດ້ເອີ່ຍຊື່ເອີ່ຍນາມສະກຸນມັນເດ້ພີ່ນ້ອງເອີຍ ມັນຍັງມາດ່າຂ້ອຍ ສະແດງວ່າມັນຄິດວ່າຂ້ອຍດ່າມັນ ສະແດງວ່າມັນຄຽດ. ແມ່ນບໍ່? ຄືກັນ. ຂ້ອຍກໍຄຽດ ຖ້າຂ້ອຍບໍ່ໄດ້ດ່າຄືນ. ແຕ່ຂ້ອຍຢູ່ຊື່ໆນີ້ ຂ້ອຍຢູ່ບໍ່ໄດ້ ສັນດານຂ້ອຍກໍມັກດ່າຄົນຄືກັນ ວ່າຊັ້ນຊະ. ໄປດ່າຄົນທີ່ເຂົາດ່າຂ້ອຍກ່ອນໄດ໋ ຢູ່ຊື່ໆໄປດ່າເຂົາບໍ່ແມ່ນໄດ໋ພີ່ນ້ອງ. ເຮືອນຫຼັງນີ້ ກູຢາກນອນຫ້ອງໃດກູກໍນອນ. ມັນຊິໄປໜ້າເຮືອນນ້ອງກູເອງ. ຊ່າງບໍ່ຢາກອາຍເນາະ ໄປຫາກິນເຮືອນນັ້ນ ໄປຫາກິນເຮືອນນີ້. ມາຫຼາຍເຈົ້າ ກິນເຂົ້າຫຼາຍເຮືອນວ່າຊັ້ນ. ໄປນອນເຮືອນແມ່ນ້ອຍ ອາຍ. ເຮືອນແມ່ນ້ອຍກໍນອນ ລາວອ້ນບໍ່ອາຍ ລາວອ້ນ ລາວກໍປູໃຫ້ຄັກແນ່ ພະດາວັນປູໃຫ້ເລີຍຫ້ອງໂຖງ. ເຮືອນນ້ອງ ນອນຢູ່ຫັ້ນເລີຍພີ່ນ້ອງ ໄປຫຼິ້ນເບິດຄືນ ຕີ 3 ຕີ 4 ບໍ່ໄດ້ເມືອ ກໍນອນຫັ້ນເລີຍພີ່ນ້ອງເອີຍ. ນອນນັ້ນແຫຼະ ແມ່ນ້ອຍລາວກໍດີ ລາວກໍບໍ່ເປັນຫຍັງ. ເຮົາບໍ່ໄດ້ໄປນອນຫ້ອງເຂົາເນາະ ເຂົາຫ້ອງແບບຫ້ອງນອນຫ້ອງຫຍັງ ເຂົາຫ້ອງລູກບໍ່ ຫ້ອງລາວບໍ່ ໂອ້ຍ ຂ້ອຍກໍບໍ່ນອນແຫຼະເນາະ. ລາວກໍບອກຢູ່ ເຈົ້າຢາກນອນເຈົ້າກໍນອນເຮືອນນາງນັດ ຫ້ອງນາງນັດເດີ ນາງມົນ. ຂ້ອຍກໍປູຫ້ອງໂຖງນອນໂລດ ບາງເທື່ອມັນຊິແຈ້ງແລ້ວວ່າຊັ້ນຊະ ກໍເລີຍນອນບໍ່ໄດ້ເມືອແບບນີ້. ເບິ່ງເຂົາໃນກະຕິກຫາລູກໄປຢູ່. ອ່ະ ພີ່ນ້ອງ ສ່ຳນີ້ເດີພີ່ນ້ອງ ນີ້ຄວາມໃນໃຈ ຄວາມລະບາຍໃນໃຈ. ບາຍບາຍຈ້າ ຫວັດດີຄ່ະ. ນີ້ ເມື່ອວານກູໃສ່ສີແດງ ມຶງໃສ່ສີລາຍ. ມີ FC ຖາມວ່າຜູ້ໃດງາມກວ່າກັນ ວ່າ ອ້າວ ອ້າວ ຜູ້ໃດງາມກວ່າກັນ? ໂອ້ ງາມຄົນລະແບບຈ້າ. ຂ້ອຍກໍງາມ ມີຂີ້ໂພຢູ່ນີ້ເດ້ ຂີ້ໂພ. ອ້າໂຊ ລະວັງມັນແຄບ. ໂອ້ ຮີບແຄບຫັ້ນ ສະອອນຊອນຈິດ. ກູຢາກໃຫ້ມຶງ ເວີຍ ກູເຫັນຄອມເມັນອັນໜຶ່ງ ມັນບອກໄອ້ເພັດວ່າ ມຶງອັນບັກເພັດວ່າຊັ້ນ ມຶງເອົາເສັ້ນໝອຍຫຳມຶງຫັ້ນໄປຜູກກັບອັນໝ່ອງຫົວມຶງແດ່ ມັນບອກ ມັນແນະນຳໄອ້ເພັດ ເອົາຫົວມຶງລາດວ່າຊັ້ນ ມັນບອກເອົາໝອຍຫຳລາວໄປຜູກມື້ນັ້ນ ມັນບອກ ກູກໍເລີຍບອກມັນ ມຶງບໍ່ມີວຽກ ມຶງກໍໝອຍຫີ ມຶງກໍໄປຜູກຕາມປາກມຶງ ມຶງມັກປາກເວົ້າເປັນໃສ່ຄົນຫຼາຍ. ໄປລະພີ່ນ້ອງເອີຍ. ມີຂີ້ໂພຢູ່ນີ້ເດ້ ຂີ້ໂພ. ອ້າໂຊ ລະວັງມັນແຄບ. ໂອ້ ຮີບແຄບຫັ້ນ ສະອອນຊອນ.